Hello everyone, welcome back to my new vlog. ଆଶା କଲି ତମେ ନିଶ୍ଚୟ ଭଲ ରହେବା। ତ ଆଜି ହେଲାନି ନୂଆଖାଇ, ତ ସବୁକେ ମୋର୍ ନୂଆଖାଇ ଜୁହାର। ତ ତମର୍ ବାଟେ ନୂଆଖାଇ କେନ୍ତା କର୍ଲାଇନ୍ ସେଟା ତ ମୁଇଁ ନା ଜାନି, ମାତର୍ ଆମର୍ ଗାଁ ବାଟେ ନୂଆଖାଇ କେନ୍ତା କର୍ଲାଇନ୍ ସେଟା ତମକେ ଦେଖାଇବି। ତ ଆରମ୍ଭ ଠାନୁ ଶେଷ ଯାଏ ଦେଖା। ତ ଭଲ୍ ଲାଗଲେ ନାଇଁ କି ଲାଇକ୍ ନିଶ୍ଚୟ କରା, ଆରି ଚ୍ୟାନେଲ୍ ଲଗେ ନୂଆ ହେଲେ ନାଇଁ କି ସବସ୍କ୍ରାଇବ୍ ମିସ୍ କରା। ତ ଯିବା ଦେଖବା କି ନୂଆଖାଇ ତିହାର୍ କେନ୍ତା କର୍ଲାଇନି। ତ ଗାଇସ୍, ଏଟା ହେଲାନି ଆମର୍ ବୁଟି ଟିଅଁ, ଯେନ୍ତି କି ପକନା ବିଡ଼ି ଖେଲସି ଆଛେ। ତ ଗାଇସ୍, ଏଟା ହେଲାନି ପୂଜା କରବାର୍ ରୁମ୍, ଆର୍ ଏଠି ଏକା ନୂଆଖାଇ ନାଇଁ କି ସବୁ ଲୋକ୍ ଖାଇବୁ। ତ ଭିତରେ ଯାଇକରି ଦେଖବା। ଏଇଠି ପୂଜାରୀ ନନା ବସିଛି। ତ ଗାଇସ୍, ଏଟା ଦେଖା, ଏଟା ହେଲାନି ନୂଆ ବର୍ଷର ନୂଆ ଧାନ, ଯେନ୍ଟା କି ନୂଆ ଖାଇବା ତାର୍ ନାଇଁ କି ଇ ଧାନ କେ ଏକା ଗୁଣ୍ଡ କରି ଭଲସେ କାସ୍ କରି ନୂଆ ଖାଇଲା ବେଲେ ସବୁକେ ଦେବା। ଗାଇସ୍, ତ ଇ ଘରେ ନାଇଁ କି ପିଠା ବନାଇଲେନି, ଆରି ଯେତ୍କି ଖାଇବା ପାଇଁ ନୂଆଖାଇ ପାଇଁ ନାଇଁ କି ପିଠା ବନାଇଲେନି, ତ ଆସ ଦେଖବା। ତ ଏଟା ହେଲାନି ପିଠା, ଆରି ଏଟା କାଇଟା ବଲବା କାକରା ପିଠା କାଇକି, ଆରି ଖିରି ହେଲାନି, ଆର୍ ପିଠା ଛାନା ହେଲାନି। ତ ଏଟାକେ ସବୁଠାନୁ ଆଗକୁ ମହାପ୍ରଭୁ ପୂଜା କରାହେଇସି, ଆରି ପଛେ ନୂଆ ଖାଇବୁ। ତ ଇତି ସବୁ ଲୋକର୍ ପାଇଁ ରୋଷେଇ ହେଲାନି, ନୂଆ ଖାଇ ସରଲେ ସବୁ ଲୋକ୍ ଖାଇବା ପାଇଁ। ତ ଆମର୍ ବୋଉ ମନ୍ ଦୁଇଟା ରୋଷେଇ କରଲେନି, ଦେଖତେ ବାସ୍, ଏଟା ହେଲାନି ମେନିକା ବୋଉ, ଆରି ଗୁଟେ ଦଇମତି ରାନ୍ଧଲାଇନି। ତ ଗାଇସ୍, ଏବେ ଯେତ୍କି ସବୁ ପିଠା ତିଆରି ହେଲା, ସେଟା ନାଇଁ କି ସବୁ ଏବେ ନାଇଁ କି ମହାପ୍ରଭୁ ଲଗେ ପୂଜା ହେସି। ସେ ପୂଜା ସରଲା ପରେ ନୂଆଖାଇ ଖାଇଲା ଯାଏ ନାଇଁ କି ସେ ସବୁ ପିଠା ଯେତ୍କି ଖିରି ତିଆରି ହେଲା, ସେ ସବୁକୁ ନାଇଁ କି ଦେବା। ତ ନୂଆଖାଇ ଖାଇଲା ଯାଏ ସେଟା ଖାଇବା। ତ ଆମର୍ ଟିଙ୍ଗରି ମହାପ୍ରଭୁ ଘର୍ ଦୁଆର ବାଟେ ବସିଦେଲା ଅଛି। ଆର୍ ଏଟା ଦେଖତେ ବାସ୍, ଏଟା ହେଲାନି ଖିରି, ଭଲ୍ ଦିଶଲାନି କି? ତ ଆମର୍ ଟିଙ୍ଗରି ଦେଖ କରି ହସି ଅଛି, କାଏଁ ସେ ଖାଇବା ପାଇଁ ବେଶୀ ଇଚ୍ଛା ହେଲାନି ତାକେ। ତ ଏଟା ହେଲାନି ଆମର୍ ମହାପ୍ରଭୁ ଘର୍। ସୋ ଗାଇସ୍, ତ ଏବେ ସବୁ ଲୋକ୍ ନାଇଁ କି ଆଇଲା, ତ ଏବେ ମିଶା ଏବେ ଯିବା ନୂଆ ଖାଇବା। ତ ଦେଖବା, ତ ଆମର୍ ସାହି ବୋଲେ ଆମର୍ ଭିତର ସବୁ ଲୋକ୍ ଅଛନ୍। ତ ଏବେ ଯିବା ଦେଖବା। ତ ଇତି ଦେଖ, ସବୁ ଲୋକ୍ ଟିଙ୍ଗରି ମିଙ୍ଗରି ମନ୍ ଆର୍ ବଡ଼ ଲୋକ୍ ମିଶା ସବୁ ଆସିକରି ବସିଦେଲା ଅଛତ୍। ତ ମୁଇଁ ଆଉ ଗୋଟେ ବାକି ରହିଲି। ତ ଇତିକି ଟିଙ୍ଗରି ମିଙ୍ଗରି ମନ୍ ବସଲା ଅଛତ୍, ଆରି ଅଲଗା ବାଟେ ବଡ଼ ଲୋକ୍ ମନ୍ ବସଲା ଅଛତ୍। ଆରି ଏଟା ହେଲାନି ଧାନ, ଯେନ୍ଟା କି ଫାର୍ଷ୍ଟ ଦେଲା ଧାନ ଖାଇବା ପାଇଁ। ତ ନୂଆ ବର୍ଷ ନୂଆ ଧାନ ବୋଲିକରି, ତାର୍ ପରେ ପଛେ ଦେଲା ପିଠା ଆରି ସେ ଦେଖାଇଲି ଖିରି, ସେ ସବୁ ଦେଲା। ସୋ ଗାଇସ୍, ତ ଏବେ ନୂଆ ଖାଇ ସରଲୁ, ତ ଏବେ ନୂଆ ଖାଇ ସରଲେ ନାଇଁ କି ମୁଣ୍ଡିଆ ମାରବାର୍ ବାକି ଅଛେ। ତ ନୂଆଖାଇ ପରବ୍ ମାନେ ନିୟମ ଅଛି କି ନୂଆଖାଇ ସରଲେ ନାଇଁ କି ମୁଣ୍ଡିଆ ନାଇଁ କି ମାରବାର୍, ତ ଯିବା ମୁଣ୍ଡିଆ ମାରବା। ସୋ ଗାଇସ୍, ତ ଦେଖା, ଏବେ ଆମେ ନୂଆ ଖାଇ ସାରିକରି ସବୁ ଲୋକ୍, ବଡ଼ ବଡ଼ ଲୋକ୍ ମନକେ ମୁଣ୍ଡିଆ ମାରି ବୁଲୁନି। ହଁ, ଉଠବେ, ଉଠବେ, ଉଠବେ। ତ ଏଟା ହେଲାନି ଆମର୍ ଟିଙ୍ଗରି, ଦେଖା, ସବୁ ଲୋକକେ ଜୁହାର କରି ବୁଲଲାନି, ଆରି ମକେ ମିଶା ଜୁହାର କରଲା। ସୋ ଗାଇସ୍, ତ ଏବେ ମୁଣ୍ଡିଆ ମାରି ବାଟା ଆସ୍ତା କାଜେ ବେଶ ଭୁକ ଲାଗଲାନି, ତ ଏବେ ଭାତ ଖାଇଦେବୁ, ତା ପରେ ନାକି ମୁଣ୍ଡିଆ ମାରି ବୁଲବୁ। ହେଲା କାଇ ଉଠାଇ ବେ ର। ତ ଗାଇସ୍, ତ ଆମର୍ ବାଟେ ଏନ୍ତି ନୂଆଖାଇ କରବା। ତ ଭିଡ଼ିଓ ଭଲ୍ ଲାଗିଲା ବୋଲେ ନାଇଁ କି ଲାଇକ୍ କରବା ଆର୍ କମେଣ୍ଟ କରବା, ଆର୍ ଚ୍ୟାନେଲ୍ ଲଗେ ନୂଆ ହେଲେ ସବସ୍କ୍ରାଇବ୍ ମିସ୍ କରା। ତ ଦେଖାବା ଆରି ଗୋଟେ ବ୍ଲଗ୍ ଲଗେ।